ਇਹਨਾਂ ਦੇ ਬਾਪ ਨੇ ਇਹਦੇ ਨਾਂ ਲਵਾਤੀ ਤੇ ਨਾਂ ਲਵਾਤੀ। ਉਦੋਂ ਇਹ ਠੀਕ ਠਾਕ ਸੀਗਾ। ਕਬਜ਼ਾ ਨਹੀਂ ਇਹਨੂੰ ਦਿੱਤਾ, ਕਬਜ਼ਾ ਇਹਦੇ ਕੋਲ ਹੈ ਹੀ ਨਹੀਂ ਸੀਗਾ। ਕਬਜ਼ਾ ਨਹੀਂ ਦਿੱਤਾ ਇਹਨੇ ਤੇ ਫਿਰ ਇਹ ਭਾਈ ਫਸਲ ਜ਼ਮੀਨ ਵਾਹੁੰਦੇ ਰਹੇ ਆ, ਫਸਲ ਵਾਹੁੰਦੇ ਰਹੇ ਤੇ ਸਾਰੇ ਖਾਂਦੇ ਰਹੇ। ਫਿਰ ਬਾਅਦ ਵਿੱਚ ਇਹਨੇ ਕਬਜ਼ਾ ਲੈ ਲਿਆ। ਕਬਜ਼ਾ ਲੈ ਕੇ ਜ਼ਮੀਨ ਦਊਂਗੀ ਮੈਂ, ਨਾਮ ਲਵਾਤੀ। ਇਹ ਇੱਥੇ ਆਪੇ ਆਪ ਵਿੱਚ ਦੀ ਵੰਡ ਇਹਨਾਂ ਨੇ ਕੀਤੀ ਆ, ਤਕਸੀਮ ਕੀਤੀ ਜਪਸ਼ੂਆਂ ਪਾਈਆਂ ਇੱਥੇ ਦੂਸਰੇ ਬੰਦੇ ਨੇ ਕੀਤੀਆਂ ਤੇ ਅਸੀਂ ਤਾਂ ਬਾਹਰ ਬੈਠੇ ਸੀਗੇ। ਆਪ ਖੁਦ ਕਰਕੇ ਭਰਾਵਾਂ ਨੂੰ ਜੱਫੀਆਂ ਪਾਈਆਂ, ਮਿਲੇ ਗਿਲੇ ਤੇ ਸੁਲ੍ਹਾ ਸਫਾਈ ਤੇ ਦੁਆ ਖੈਰ ਕੀਤੀ ਕਰਕੇ ਤੇ ਫਿਰ ਚਲੇ ਗਏ। ਕਹਿੰਦੇ ਵੀ ਫਸਲ ਜਿਹੜੀ ਬੀਜੀ ਆ, ਉਹ ਕਿੱਦਾਂ? ਮੈਂ ਕਿਹਾ ਉਹ ਸਾਂਝੀ ਬੀਜੀ। ਉਹ ਇੱਕ ਸਾਲ ਚੱਕੀ ਆ। ਇੱਕ ਸਾਲ ਫਸਲ ਟੱਕ ਚੱਕੀ ਆ, ਦੂਸਰੇ ਸਾਲ ਜਿਹੜੀ ਫਿਰ ਤਿਆਰ ਹੋ ਗਈ ਆ, ਕਮਾਦ ਐਂ ਪੂਰਾ ਹੋਇਆ, ਪੱਠੇ ਵੀ ਪੂਰੇ ਹੋਏ ਆ। ਉਹ ਇਹਨੇ ਫਿਰ ਆਪ ਟਰਾਲੀਆਂ ਨਾਲ ਚੁਕਵਾ ਲਈ। ਜ਼ੋਰੀ ਖੰਡ। ਚਾਰ ਬੱਚੇ ਆ। ਉਹਨਾਂ ਨੂੰ ਧਮਕੀਆਂ ਦਿੰਦੇ। ਉਹਨਾਂ ਦਾ ਹੱਕ ਹੈਗਾ। ਨਾਂ ਲੈ ਲਓ ਸਾਰੇ ਜੋ। ਹੱਕ ਸ਼ਫੀਕ, ਮੁਹੰਮਦ ਸ਼ਫੀਕ ਆ, ਮੁਹੰਮਦ ਅਰਸ਼ਦ ਤੇ ਮੁਹੰਮਦ ਯਾਸੀਨ, ਮੁਹੰਮਦ ਅਫਜ਼ਲ। ਤੇ ਮੇਰੀ ਔਲਾਦ ਨੂੰ ਕੁਛ ਹੋਇਆ ਤਾਂ ਫਿਰ ਉਹ ਜ਼ਿੰਮੇਵਾਰ ਆ। ਹਾਰੀ ਵੀ। ਤੇ ਹਾਰੀ ਵੀ ਨਾਲ। जी ज़मीन देर दल चंड में 5 एकड़ 25 ॻोठ आहिनि। हू सभिनि जी मुश्तरका आहे। बाबो वॾे भाउ जे नाले कराए वियोसि ऐं सभिनि जी मलकियत हुई। हाणे हिसो असां घुरूं था, असांखे धमकियूं ऐं कूड़ा केस असांजे मथे कंदो थो वते ऐं दीन मोहम्मद लुंड ऐं बशीर अहमद ॿई असांखे धमकियूं ॾियनि था। चई त हुन जे नाले आहे, तव्हां छा कंदो, असांखे ख़ाली कीअं कराईंदो? हीअं थी वियो, हू थी वियो। इन जे करे त पुलिस, वज़ीर आला सिंध ऐं आई जी पुलिस सिंध ऐं DIG ऐं DSP खे ऐं SHO Moro वारे खे अपील था कयूं। असांखे जेको धमकियूं भाउ मोहम्मद बशीर ऐं दीन मोहम्मद लुंड ॿई असांखे धमकियूं था ॾियनि, असांजे बच्चनि खे धमकियूं था ॾियनि त असां तव्हांखे मारे छॾंदासीं। तहफ़ुज़ फराहम कयो वञे।